ዲብ ደውለት ኩዌት ዝያረት ረስምየት ወደ ለሀላ ወዚር ካርጅየት ኤሪትርያ ሰይድ ዑስማን ሳሌሕ ምስል ናይብ ረኢስ ውዘራእ ወወዚር ካርጅየት ለዱለት ሼክ ሰባሕ አልካልድ እንዳ መሐበረ ሀድጋ ምስሉ። ዲባ ማለ ለሀይ ዮም 10 ኖቨምበር ዲብ ኩዌት ለገብአ ልቃእ ወዚር ዑስማን ሳሌሕ ወሼክ ሰባሕ ዲብ አደቀቦት ዕላቃት ክልኢተን ለድወል ናይ መንጠቀት ወእዲነ ተጠውራት ክምሰሌሁማ ዲብ ናይ ሕበር አህምየት ለቦም ቀድያት ብዕድ ዲቡ ሀድገው። ዲብለ መዋጅሀት እብ ጅሀት ኤሪትርያ መስኡል ሽኡን ተንፊዚ ሰፋረት ኤሪትርያ ዲብ ደውለት ኩዌት አሰይድ ሕመድ ያሕያ ሓሊ፣ እብ ጅሀት ኩዌት ህዬ ናይብ ወዚር ካርጅየት ካልድ አልጀራላ፣ ሴድያይ ወዚር ካርጅየት ሼክ አሕመድ ናስ አልመሐመድ አሰባሕ ወብዕዳም ሓድራም ዐለው። እሊ ክእነ ዲብ እንቱ፣ ወዚር ካርጅየት አሰይድ ዑስማን ሳልሕ ዲብ ዮም 9 ኖቨምበር እግል ለኤሪትርይን ስካን ዱለት ኩዌት ዲብ ሓድረት ሓለት ወጠን፣ ግረ እትፋቅየት ሰላም ወዕላቀት ኤሪትርያ ወኢትዮጵያ ዲብ መንጠቀት ቀር አፍሪቅያ ትትረአ ለህሌት ሰላም ወመስኩበት ክምሰሌሁመ ሕኩመት ኤሪትርያ ትብግሱት ለህሌት እግል መዋጥኒን አውለውየት ለልሀይብ አብካት እስትስማር ዲቡ ለረከዘ ሰሚናር ወዳ። ወዚር ዑስማን ዲብ ደንጎባ ሸዐብ ወሕኩመት ኤሪትርያ እግል ኩሉ ዐዳዋት ወዋይዲባት ከይነት እንደ አፍሸለው ዲብ መርሐለት ሐዳስ አትያም ክምሰል ህለው፣ እብ ለትፈናተ መትአታይ ሕምሩግ ለዐላ ቀር አፍሪቅያ ዲቡ ልትረአ ለሀለ ተጠውራት ህዬ ሰእየት ለልሀይብ ክምሰልቱ እንደ ሸርሐ፣ ዲብ እሊ ሕኩመት ኤሪትርያ ዐበይ በርናምጃት ዐማረት ብግስት ዲብ ለህሌት ወክድ መዋጥኒን ክሉቅ ለሀለ አብካት እስትስማር እብ ብሕተ ልግባእ ወብሐሽም እብ ዋጅብ እግል ልትነፍዖ ክምሰል ወጅቦም አትፋቀደ። አወላይት መርሐለት ሽቅየት ናይላ ምን ዐዲ ጓዕዳድ አስክ አቁርደት ለትትመደድ እግል አቃሊም ምግብ ወጋሽ በርከ ለተአትራክብ 134 ኪሎ ሜትር ለሪማ በዐል ክልኦት ካጥ ገበይ ቅጥራን ማሌ ዮም 11 ኖቨምበር ምን ገጽ አሰቦሕ እታ ዲብ ሐበላ ለገብአት ዓደት እፍትታሕ አስተብዳ። እላ እብ ሸሪከት ቻይና ስፌኮ እት ክልኤ ሰነት እግል ትትመም መስኢት ለገብእ ዲባ አወላይት መርሐለት ናይለ ጽርግያ ምን ሐበላ አስክ ጭዔታት 30 ኪሎ ሜትር ለትከምክም ነሳፈት ታ። እታ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ለሐድረ ዲበ መናሰበት ከሊመት ለአስመዐ ወዚር ብና አሰይድ አብርሃ አስፍሃ፣ ቀደም እላ ምን አስመራ ከረን ለተአቴ ወሐቆሁ ጋሽ በርከ ለደንን ጽርግያ ጸባብ ወእብርት ሰበት ዐለት፣ ዲብ ሐረከት መካይን መታክል ጋብአት ክምሰል ዐለት እት ለሐብር፣ እለ አዜ ተአነብት ለህሌት ጽርግያ ጥውሬት ለዐለ መታክል ዲብ ባልሖት ሌጠ እንዴ ኢትገቢእ ለአስክ አቁርደት ለዐለት ነሳፈት ሪም እብ ናይ 20 ኪሎ ሜትር ለተአቀርብ እስትራተጅያይት ገበይ ክምሰል ተ ሸርሐ። ሰፊር ጅምሁርየት ቻይና ዲብ ኤሪትርያ ሚስተር ያኒግ ዚያንጊዩ እብ እንክሩ፣ ሽቅየት ብንየት ተሕትየት ጽርግያታት ኦሮት ምነ ቻይና ብግስት ዲብ ለህሌት በዳሪት ሐቴ ክሎሊት ሐቴ ገበይ ክምሰልታ ዲብ ወዴሕ፣ እለ አሽቃል እሊ እግል አትሻፈጎት ኩንትራት ናስአት ለህሌት ሸሪከት ስፌኮ ተጃርብ ርሒብ ወመቅደረት ሰበት በ እግላ ምስላ ለሸቆ ኤሪትርይን ሰብ መቅደረት ተጃርበ እግል ትካፍል ሰእየት ክምሰል ትገብእ ዲበ አፍሀመ። ምን ውዛረት ብናእ መሀንድስ ሳምሶም ተስፋይ እግል ኤሬና ዲብለ ሀበየ ሐብሬ እላ፣ ምን ግንራሪብ በሐር 2600 ምትር ምነ ለቡ መትወቃል እንደ ትበገሰት፣ አስክ 910 ምትር ለትትከሬ 134 ኪሎ ሜትር ለሪመ ገበይ ቅጥራን 10 ቢንቶታት ዐበይ ክምሰል ትሸምል ወድሐ። መመቅርሓይ ሽቅል ሸሪከት ስፌኮ ሚስተር ቼንዩ እበ ጀሀቱ፣ እንብትት ለህሌት አወላይት መርሐለት ናይለ ሽቅል እግለ ሐስያት ወሕሽኩብ መባትክ ምድር ለአትቃልል ክምሰልቱ ዲብ ለሐብር፣ ብንየት ናይ 140 ምትር ርሕብ ለቡ ክብሪ ክምሰል ብዲባመ አታመረ። መክተብ ዓም ኦዲተር ምስል እድንያይ መካትብ ኦዲት ዓም፣ ምስል ናይ መንጠቃት መሓብር መካትብ ኦዲተር አፍሪቅያ ዓም ወምስል መትሃግየት ህግያ እንግሊዝ መትዓዋን ዲብ አግቡይ ክታበት ወዳሐት ለበ ፍገሪት ሰኔት ለልሀይብ ተቅሪር ኦዲተር ለረከዘ ናይ ሐተ ሳምን ተእሂል ዲብ ሆቴል አስመረ ፓላስ ነዘመ። ለእግል 38 አንፋር መክተብ ኦዲተር ዓም ለልትሀየብ ለሀለ ተእሂል ተፋሲል ኦዲት ሐጪር፣ ወእብ ቀሊሉ እግል ልትፈሀም እበ ለተቀድር ገበይ እግል አቅረቦቱ ለአመመ ክምሰልቱ ማሌ ዮም 11 ኖቨምበር ዲበ ለገብአት ዓደት እፍትታሕ ተሐበረ። መስኡል ፈረዕ ኦዲት ዓም አሰይድ ገረዝግሄር ገብረመድህን፣ አሀምየት ናይላ ተእሂል እበ ለከስስ ዲበ ለሀበዩ ተውዴሕ፣ ዲብ አትሐላለፎት ሐብሬ ወተቃሪር ኦዲት ተውዴሕ እግል ለሀሌ ለሰደ ክምሰልቱ ሐቆለ ሸርሐ፣ ዲብ አግቡይ ለሽቅል ለዐላ መታክል ዲብ አቅለሎት ፍገሪት ሰኔት ክምሰል ተሀሌ እግሉ ሸርሐ። ለአስክ ጅምዐት ዮም 15 ኖቨምበር ለለአተላሌ ተእሂል፣ መእተይ ዓም፣ ገበይ ክታበት ተቅሪር፣ አትሐላለፎት ሐብሬ፣ ተሐይስ ተሐምቅ፣ ራትዐት ነቲጀት እግል ትትረከብ፣ ዲብ ሽቅል ናይ ኦዲት ዓደ አግቡይ ክታበት፣ ዲብ ገበይ ቅራአት አትሓየሶት ወበሰር ክታበት፣ ዲብ ወራታት ኦዲት ረተቦት ሐብሬ ክምሰል አሀምየቱ ወብዕድ ዲበ ለልብል መጃላት ለረከዛቱ። ዲብ ምዴርየት ዐዲ ካላ ለባሽላ አዝርአት እብ ዶሉ እግል ልእተ ለአመማ ሽቅል ሕበር ገብአ ሀላ። ፊራሮ ሽቅል ሕበር እብ መዓወነት ስካን፣ ቅዋት ድፋዕ ወደረሳ ልትሰርገል ክምሰል ሀለ ወኪል ኤሬና ሐበረ። መዲር ምዴርየት ዐዲ ካላ አሰይድ ዐንደ መስቀል አድሐኖም እግል ኤሬና ዲብ ለሀበየ ሐብሬ ዮም ዓመት ሐድ 20,824 ሄክታር ጣፍ፣ ማሼላ፣ ዐተር ወብዕድ ክምሰል ዘርአ እንዳ ሸርሐ፣ ምን 24 ኦክቶበር እባ ገብእ ለሀለ ሽቅል ናይ ፊራሮ ሕበር ልትበተክ ክምሰል ሀለ ሸርሐ። ለመሽተሪከት ለሽቅል ሕበር እብ ጀሀቶም ዮም ዓመት እበ ለዐለት ከረም ቅዝር ዲብ ደረጀት ሰኔት ለሀለ እክል ወብዕድ አዝርአት እግል አከቦት እብ ንየት ታመት ከድሞ ክምሰል ህለው እንደ ሐበረው፣ እባ ቀደም እለ ለገብአ መዳላይ ሌጠ ለፍገሪት ለሽቅል ለትትሐመድ ክምሰልተ አከደው። ዲብ ምዴርየት አፍዐበት ዲብ እሊ ባክና ወቅት እግል ለትገብእ ክታበት ያብሶ ገብእ ለዐለ መዳላይ ክምሰል ታመት ሸርሐ። መስኡሊን ደዋዬሕ ወካይል መአሰሳት ሕኩመት ክምሰሌሁማ ሰብ መቅደረት ዓፍየት ዲብለ ሻረከው እቱ እጅትማዕ፣ መክተብ ውዛረት ዓፍየት ናይላ ምዴርየት አምዕል ወአካን ክታበት ዲብ ክል ዐድካ ዕቅሩብ ወሕዱድ ክምሰል ሀላ ተአመረ። መስኡል እዳራት ወማልየት ናይላ መክተብ አሰይድ አልአሚን መሐመድ ዐሊ ዲብለ ቀደመየ ከሊመት፣ እብ ደረጀት ዱለት ለትገብእ ክታበት ምን ልውሕድ 75 ምእታይት እግል ትብጻሕ ቅሩር ክምሰል ሀላ፣ ዲብለ ምዴርየት ህዬ ለስታት 77 ምእታይት እግል ልብጻሕ ክምሰልቱ እንደ አሸራ፣ ዶር መስኡሊን እዳራት ደዋይሕ እግል ልዕቤ አትፋቀደ። ክታበት ያብሶ እብ ደረጀት ወጠን ምን ዮም 15 እስክ ዮም 30 ናይ እሊ ዲብል ህሌነ ወሬሕ ክምሰሌሁማ፣ ምን ዮም 15 እስክ ዮም 30 ናይ ዲሰምበር ቪታሚን ኤ እግል ልትሀየብ ክምሰልቱ ሸርሐ። መጥመጦርላ ምን 1 እስክ 30 ሰነት ለዓማሮም መዋጥኒን እግሎም ለትትሀየብ ክታበት ሕማም ያብሶ፣ እስክ 5 ሰነት ለዓማሮም አጀኒት ህዬ ቪታሚን ኤ እግል ልትሀየቦ ክምሰልቱ እሙር ሀላ። መናድል ገዲም ሌተናል ኮሎኔል ገብሬ ሀይለማርያም እብ ሕማም ዲብ ዐድ ወካሬጅ ሰዳይት ሕክምና ትገብእ እግሉ ሐቆ ለጸንሐት ማሌ ለሀ ዮም 10 ኖቨምበር ዲብ 74 ሰነት ምን ዑምሩ አስተሽሀደ። ዲብ ወርሕ አፕሪል ሰነት 1975 ዲብ ቅዋት ተሕሪር አሸዕብየ ለሻረከ ሌተናል ኮሎኔል ገብሬ፣ ዲብ ለትፈናተ ውሕዳት ዴሽ ሐርብ ወእዳራት ወአጅህዘት ምን ዓዲ እስክማ ደረጀት ሌተናል ኮሎኔል እግል ሸዐቡ ወዐዱ እብ መሰባል ለከድመ ምሔርባይ ቱ። ሌተናል ኮሎኔል ገብሬ ሀይለማርያም በዐል ፈራዕ ወአብ ሰለስ ውላድ ቱ። ዐደድ ቀብር መናድል ሌተናል ኮሎኔል ገብሬ ሀይለማርያም ዮም ምዕል ሰር አምዕል ዲብ መቅበረት ሹሀዳ አስመረ እግል ትግባእ ቱ። ውዛረት ድፋዕ፣ ሀይአት ሎጀስቲክ ወመሳሪፍ እብ እስትሽሃድ መናድል ገዲም ሌተናል ኮሎኔል ገብሬ ሀይለማርያም ለትሰመዐየ መሪር ሐዘን ዲብ ትሸሬሕ፣ እግል ዐዱ መልህያም ንዳሉ ወፈተቹ ኤማን ወሰብር ለሀበኩም ትብል። ረኢስ ቻይና ሺ ጂንፒንግ ዲብ ግሪክ ናይ ሰለስ አምዕል ናይ ሽቅል ዝያረት እግል ልውዴ ማለ ለሀይ ዮም 10 ኖቨምበር መዲነት አቴንስ አታ። ረኢስ ፒኒግ ዲብ እሊ እት ግሪክ ለጸንሕ ዲቡ ወክድ ምስል ርኢስ ወብዕዳም ውቁላም ሰብ ስልጠት ለዱለት እንደ አምሐበራ ዲብ አደቀቦት ዕላቀት ክልኢተን ለድወል ለረከዘ ህድግ እግል ልውዴ ክምሰል ትትሸርሐ። ቻይና ወግሪክ ዲብ እላ መዋጅሀት እላ ዲብ እቅትሳድ ወትጃረት ለረከዘት እትፋቅየት እግል ሊደያ ክምሰልተን ጌማም ሀላ። ሕኩመት አውስትራልያ እብ ሰበብ ነድ ድባዕ ዲብ ውላያት ደውለት እዕላን ብጽዓ ክምሰል ዐለነት ተአመረ። ለነድ ዲብላ መጽአ ክልኤ አምዔላት ምን ሐዲስ እግል ልደቀብ ክምሰል ቀድር ለትጌምም ሕኩመት አውስትራልያ፣ ዴሽ ዲብላ ራቅቡ ምስል ሸቃላ አቅሰኖት እሳት እግል ልትዓወን አማውር ሃይበት ህሌት። ዲብለ ድዋራት 120 ብቆት ነድ ክሉቅ ክምሰል ሀላ ለአሸረው ተቃሪር እብ ሰበቡ ሰለስ ነፈር መይቶ ዲብ ህለው፣ 970,000 ሄክታር ናይ ድባዕ ዲብ ጨበል መኦሻት ክምሰል ትበደላ ወዝያድ 150 አብያት ክምሰል ነዳ አፍሀመው። ለእብ ሰበብ ሐፋነት ናይ ድዋር ናይላ ባካት 37 ዲግሪ ሰንቲግሬድ ባጽሐት እበ ለህሌት ሐፋነት ለትከለቀ ነድ፣ እበ ቀሊል እግል ልትሀወን ክምሰል ኢቀድር ናይ ቅሩብ መተቅብለት ሸርሖ ህለው። ዲብ ዮም 10 ኖቨምበር ዴሽ ትርክ እተ ራቀቡ እንክር ቅብለት ምፍጋር ጸሓይ ሱርያ እበ ለገብአ ህጁም ቅንብለት እብ ሑዱ ሰማን ነፈር ትቀተለው። እበ ሐደስ ብዝሓም አንፋር ጁርሓም ክምሰል ህለው ለሐበረት ውዛረት ድፋዕ ትርክያ፣ አክራድ ሚሊሽያ ሱርያ ለወደዉ እግል ልግበእ ክምሰል ቀድር ይማመ ሃይበት ህሌት። እሊ ማሌ ለሃ ለገብአ ህጁም ሑዳት አምዔላት ሐቆላ ዲበ ባካት ናይ ዝያድ 10 ነፈር አርወሐት ለነስአ ህጁም ገብእ ክምሰል ሀላመ ተአመረ። እሊ ትሉሉይ ህጁማት አቢ ናይ ትርክ ወሱርያ እተ ባካት ለህሌት እለን ሐረከት ዐስከርየት እግል ልግበእ ክምሰል ቀድር መሐልሊን ወድሖ። ሐይሳም መተንስየትና እግል ዮም ፈጅር ዱሉይ ለዐለ አክባር ዐድ ወካሬጅ ዲበላ ተማም።